ແລ້ວດອກພີ່ນ້ອງ, ມື້ນີ້ລິສາກໍໄດ້ເດີນທາງມາຮອດປະເທດເກົາຫຼີແລ້ວຈ້າ. ຮູ້ບໍ່ພີ່ນ້ອງ, ມາຮອດສິ່ງທີ່ໜ້າຕົກໃຈທີ່ສຸດກໍຄືຫຍັງ? ແມ່ຍ່າໄວລຸ້ນເຮົາປ່ວຍຈ້າພີ່ນ້ອງ. ຊຶ່ງລິສາບໍ່ຮູ້ເລີຍວ່າແມ່ຍ່າໄວລຸ້ນປ່ວຍ ເພາະວ່າອ້າຍຕີບບໍ່ເຄີຍບອກ, ບໍ່ເຄີຍໂທໄປເວົ້າ, ບໍ່ເຄີຍໂທຫຍັງໃຫ້ຟັງເລີຍຈ້າພີ່ນ້ອງ. ຊຶ່ງທີ່ຜ່ານມາເປັນເດືອນນະ ເຮົາແທບບໍ່ໄດ້ຄຸຍກັນກັບອ້າຍຕີບເລີຍ ເພາະວ່າມີເລື່ອງຫຍຸມຫົວກັນເນາະຈ້າ, ກໍເລີຍບໍ່ໄດ້ຕິດຕໍ່ກັນເລີຍຈ້າ. ເພາະຕ່າງຄົນຕ່າງໃສ່ອາລົມ, ຕ່າງຄົນຕ່າງສູນ, ມັນເວົ້າກັນບໍ່ເຂົ້າໃຈເນາະຈ້າ. ອ້າຍຕີບກໍເລີຍບໍ່ໄດ້ເວົ້າເລື່ອງແມ່ຍ່າໃຫ້ຟັງ ພີ່ນ້ອງເອີຍ. ພໍຂ້ອຍກັບມາຮອດບ້ານ ແມ່ຍ່າກອດລູກໃພ້ໄຫ້ງາກໆ ດີໃຈແຮງວ່ານຶກວ່າຈະບໍ່ໄດ້ເຫັນໜ້າລູກໃພ້ອີກ. ດີໃຈ ກິນເຂົ້າໄດ້ຫຼາຍຈ້າພີ່ນ້ອງ. ມາຮອດນີ້ກໍຄືສະພາບຢ່າງເຫັນນັ້ນລະຈ້າພີ່ນ້ອງ, ເທິງຈ່ອຍ. ສະພາບບ້ານແຕ່ລະມຸມແຕ່ລະໝ່ອງກໍຄືເຮັດໄວ້ເພື່ອແມ່ຍ່າໄວລຸ້ນ 80 ຂອງເຮົາໄດ້ເດີນເຫີນໄດ້ສະດວກສະບາຍ. ເພາະວ່າປະສົບການຈາກພໍ່ປູ່ນີ້ກໍຄືລາວລົ້ມເນາະຈ້າ, ເດີນເຂົ້າຫ້ອງນ້ຳ ບໍ່ມີໝ່ອງພະຍຸງ ບໍ່ມີໝ່ອງໄປຈັ່ງຊີ້ນະພີ່ນ້ອງ, ບໍ່ມີໝ່ອງເກາະໝ່ອງຈັບນັ້ນລະ. ບັດທີນີ້ພໍມາຮອດແມ່ຍ່າກໍເລີຍເຮັດໄວ້ເບິດສູ່ໝ່ອງເລີຍຈ້າ, ກໍຕົກໃຈຢ່າງຄັກຢູ່. ແມ່ຍ່າໄວລຸ້ນຂອງເຮົາຈ່ອຍແຮງຈ້າພີ່ນ້ອງ. ເພາະວ່າລາວກິນເຂົ້າບໍ່ໄດ້ ກໍຄືວ່ານັ້ນລະຈ້າ, ຄົນປ່ວຍ. ຫຼາຍໆຄົນກໍຖາມວ່າແມ່ຍ່າໄວລຸ້ນ 80 ເປັນຫຍັງເນາະຈ້າ, ກໍຢາກຮູ້ຢາກຫຍັງ. ແມ່ຍ່າໄວລຸ້ນ 80 ຂອງເຮົາ ພີ່ນ້ອງຈຳໄດ້ບໍ່ ກ່ອນທີ່ຂ້ອຍຈະກັບໄທ ລາວລົ້ມຫົວຟາດພື້ນ, ຂ້ອຍກໍໄດ້ພາໄປຫາໝໍແຮງ. ບັດທີນີ້ລາວປວດແຮງຈ້າ, ເພາະວ່າມັນເໝືອນຈະມີເລືອດຄ້າງໃນສະໝອງຫຼືຫຍັງນີ້ລະ, ລາວກໍເລີຍໄດ້ຜ່າເນາະຈ້າ. ຂ້ອຍບໍ່ຮູ້ເລີຍ ນີ້ລະແນວທີ່ຂ້ອຍສູນໃຫ້ອ້າຍຕີບແຮງ. ກັບມາຮອດບອກລູກໃພ້ວ່າໄປເຮັດເຄື່ອງຄຽງໃຫ້ແດ່ເດີ ວ່າຊັ້ນ, ວ່າແມ່ຢາກກິນ ແມ່ບໍ່ໄດ້ກິນດົນ. ອ້າຍຕີບລາວເຮັດບໍ່ເປັນເນາະຈ້າພີ່ນ້ອງ. ຂ້ອຍມາຮອດແມ່ຍ່າເອົາເງິນໃຫ້ໄປຕະຫຼາດຈ້າພີ່ນ້ອງ, ໄປຊື້ຜັກຊື້ຫຍັງມາເຮັດກັບເຂົ້າໃຫ້ເພິ່ນກິນ ກໍແບບນີ້ເລີຍຈ້າ. ເຮັດຕັ້ງຫຼາຍຢ່າງຈ້າພີ່ນ້ອງ, ຢືນນັ່ງເບິ່ງລູກໃພ້ຢູ່ໃນຫ້ອງອອກມາບໍ່ໄດ້. ລາວກໍເຄີຍຢູ່ໃນຄົວໃນຫຍັງ, ເຄີຍໂອນອົວກັນຢູ່ໃນຄົວເນາະຈ້າ, ແຕ່ມາບັດນີ້ແມ້ແຕ່ຈະລຸກນັ່ງລຸກຍ່າງ ລາວກໍຍັງລຳບາກເນາະຈ້າ. ແຕ່ອີ່ໂຕນຊາດລາວຢູ່ຈ້າພີ່ນ້ອງ, ຂ້ອຍມາເຫັນສະພາບແລ້ວຂ້ອຍກໍໄຫ້ນຳລາວ ອີ່ໂຕນຊາດ. ຂ້ອຍກໍເຮັດຈ້າ, ເຮັດກັບຄົງກັບເຂົ້າ, ເຮັດເຄື່ອງຄຽງອີ່ຫຍັງ ເພື່ອທີ່ຈະໃສ່ຕູ້ເຢັນໄວ້ໃຫ້ລາວກິນກັບເຂົ້າກັບນ້ຳ. ເພາະວ່າມາຮອບນີ້ລິສາກໍບໍ່ໄດ້ມີເວລາຢູ່ກັບແມ່ຍ່າທັງມື້ເນາະຈ້າ, ກໍຊິໄດ້ເບິ່ງແຕ່ຍາມຊ່ວງເຊົ້າຕື່ນຂຶ້ນ ແລ້ວກໍຊ່ວງແລງ, ເພາະວ່າຕອນກາງເວັນນີ້ກໍຈະໄດ້ໄປທຳງານເນາະຈ້າພີ່ນ້ອງຄະ. ເພາະວ່າຈຸດປະສົງຂອງເຮົາກໍຫຼາຍຢ່າງ, ໜີ້ສິນກໍຫຼາຍຈ້າພີ່ນ້ອງ, ກໍເລີຍບໍ່ໄດ້ມານັ່ງເຝົ້າກັນດອກ, ໃຫ້ເປັນໜ້າທີ່ຂອງອ້າຍຕີບໄປ. ແລ້ວກໍຊິມີຍາດອີກຜູ້ໜຶ່ງຈ້າ ທີ່ມາຄອຍເຝົ້າໃຫ້ຕອນກາງເວັນເນາະຈ້າ, ໝູ່ຂ້ອຍນີ້ກໍເປັນກາງຄືນ. ແຕ່ວ່າອ້າຍຕີບກັບຂ້ອຍນີ້ກາງຄືນກໍປ່ຽນກັນຈ້າພີ່ນ້ອງ, ທ່ຽວເບິ່ງທ່ຽວຫຍັງກັນເນາະຈ້າ, ເພາະວ່າຫາລາງເທື່ອລາວລຸກເຂົ້າຫ້ອງນ້ຳຕອນກາງຄືນ ລາວມັກຈະວິນຫົວ. ກະຊ່ອຍເບິ່ງກັນໄປເນາະຈ້າພີ່ນ້ອງ, ກະຈັກຊິວ່າຈັ່ງໃດເນາະ, ໄດ້ຮ່ວມກັນມາແລ້ວ. ຂ້ອຍກະອີ່ໂຕນຊາດລາວແຮງຈ້າພີ່ນ້ອງ, ລາວກະດີໃຈຫຼາຍ, ລາວກະບອກວ່າ ມຶງຢ່າຖິ້ມຂ້ອຍເດີ, ກູກະບໍ່ຮູ້ວ່າກູຊິຢູ່ຮອດສິ້ນປີບໍ່ ພະນາພີ່ນ້ອງ. ພີ່ນ້ອງ ຂ້ອຍລະເຫຼືອໃຈຄຳເວົ້າຂອງແມ່ຍ່າໄວລຸ້ນ 80 ເທິງເວົ້າເທິງໄຫ້. ຂ້ອຍຄິດພໍ້ພໍ່ປູ່ຕອນທີ່ພໍ່ປູ່ເວົ້າກັບຂ້ອຍຫັ້ນນະ, ພໍ່ປູ່ເທິງໄຫ້ເທິງເວົ້າກັບລູກໃພ້ ເພາະລາວຮູ້ວ່າລາວຈະຢູ່ກັບເຮົາໄດ້ບໍ່ດົນປະມານນີ້. ຂ້ອຍກະເທິງໄຫ້ເທິງດ່າແມ່ຍ່າວ່າ ເປັນຫຍັງແມ່ຍ່ານີ້ຈັ່ງເວົ້າຈັ່ງຊີ້ຫັ້ນນະ. ດຽວຂ້ອຍຊິດູແລ ຂ້ອຍຊິເບິ່ງດອກ, ແຕ່ວ່າຂ້ອຍກະຊິດູແລໄດ້ບໍ່ເຕັມທີ່ ເພາະໜີ້ຂ້ອຍຫຼາຍເດີ. ຂ້ອຍຈະໄດ້ຫາເງິນໃຊ້ໜີ້ໃຫ້ມັນເບົາບາງລົງຈັກໜ່ອຍກ່ອນ, ເຈົ້າກະຢູ່ນຳຂ້ອຍໄປນີ້ລະ, ຂ້ອຍບອກລາວຫັ້ນ. ລາວກະໂອເຄນັ້ນລະຈ້າພີ່ນ້ອງ. ແມ່ຍ່າໄວລຸ້ນ 80 ຫັ້ນ ລູກໃພ້ກັບມາຢູ່ນຳກະດີໃຈ, ຍາດພີ່ນ້ອງກະດີໃຈຈ້າ, ເພາະວ່າບໍ່ມີຜູ້ເບິ່ງອ້າຍຕີບ ກະຕາອີ່ໂຕນຊາດ. ໃນຄວາມທີ່ນາງສູນນາງໂກດຂ້ອຍ ນາງກໍຍັງຊ່ອຍເຫຼືອຂ້ອຍຫຼາຍໆຢ່າງຈ້າພີ່ນ້ອງ. ມັນກໍຖິ້ມກັນບໍ່ໄດ້ຄືເກົ່າລະ ຜົວເມຍຫາມັນນີ້ ເວົ້າມາແລ້ວກໍໄດ້ເນາະ. ມັນກໍມີເລື່ອງດີເລື່ອງບໍ່ດີປະປົນກັນໄປເນາະຈ້າ. ກະໃຫ້ອະໄພກັນຫັ້ນລະພີ່ນ້ອງ, ເບິ່ງຊ່ອຍກັນ, ເຫຼືອແມ່ຜູ້ດຽວກໍຈັກຊິວ່າຈັ່ງໃດເນາະ, ກໍອີ່ໂຕນນາງຢູ່ກໍໃຈເຂົ້າໃຈລາວ. ຄັນຊິວ່າບໍ່ເບິ່ງບໍ່ແຍງກໍຄືວ່າລະ, ເຂົາຕົກມາເປັນຜົວເປັນເມຍກັນແລ້ວກໍຕ້ອງເບິ່ງ, ແຕ່ວ່າຂ້ອຍກໍຕ້ອງເວົ້າຢ່າງຊັດເຈນວ່າກໍຕ້ອງທຳການທຳງານເດີ, ເພາະວ່າໜີ້ສິນມັນຫຼາຍ. ຢ່າງໜ້ອຍໆໃຫ້ໃຊ້ໜີ້ໃຫ້ມັນເບິດຈັກເຄິ່ງຈັກກາງກໍຍັງດີເນາະ, ພໍໄດ້ຖູໆໄຖໆໄປ, ຂ້ອຍບອກນາງ. ຕີບນາງກໍເຂົ້າໃຈຈ້າພີ່ນ້ອງ. ນີ້ລະ ມາຮອດຂ້ອຍກໍເຮັດເຄື່ອງຄຽງເຄື່ອງຫຍັງໃຫ້ແມ່ຍ່າໄວລຸ້ນ 80 ຂອງເຮົາເນາະຈ້າພີ່ນ້ອງຄະ. ມີຫຼາຍໆຄົນຖາມນັ້ນລະວ່າ ແທນທີ່ຊິຢູ່ໄທ ຢູ່ນຳພໍ່ນຳແມ່ ນຳລູກນຳເຕົ້າອີ່ຫຍັງປະມານນີ້ເນາະ, ວ່າດູແລພໍ່ແມ່ເຈົ້າຂອງດີກວ່າໄປດູແລພໍ່ແມ່ຄົນອື່ນພີ່ນ້ອງ. ຕ່າງຄົນຕ່າງຄວາມຄິດເນາະຈ້າ, ຕ່າງຄົນຕ່າງມຸມມອງ ຕ່າງຄົນຕ່າງຄວາມຄິດ. ແຕ່ລິສາບອກເລີຍວ່າ ລິສາຕັດສິນໃຈ ແລະ ເລືອກແລ້ວທີ່ຈະມາທຳການທຳງານເນາະຈ້າ, ເພາະວ່າຢູ່ບ້ານເຮົາກໍຄືຢູ່ບ້ານເຮົານັ້ນລະ, ລາຍໄດ້ມາລາຍຈ່າຍມັນກໍຫຼາຍເນາະຈ້າ, ຫາເຂົ້າທາງດຽວເນາະ ແຕ່ທາງອອກມັນກໍຫຼາຍແຮງ. ເພາະສະນັ້ນ ອັນໃດມີທາງເລືອກ ອັນໃດມີທາງທີ່ດີ ເຮົາກໍຕ້ອງຢາກເລືອກມາຫາເຮັດການເຮັດງານເພີ່ມຂຶ້ນເນາະ. ຂ້ອຍກໍບໍ່ຮູ້ດອກ ແຕ່ລະຄົນມັນຄິດບໍ່ຄືກັນ, ບາງຄົນບອກວ່າຢູ່ບ້ານມີຄວາມສຸກ, ຄວາມສຸກມັນກໍຄວາມສຸກຄົນລະແບບຈ້າພີ່ນ້ອງ. ພີ່ນ້ອງຕ້ອງເຂົ້າໃຈຄຳວ່າເສົາຫຼັກຂອງບ້ານເດີ້. ຂ້ອຍເປັນຄົນດູແລທຸກຄົນ ດູແລທຸກຢ່າງໃນບ້ານຈັ່ງຊີ້ ມັນກໍເປັນອີ່ຫຍັງທີ່ໜັກຢູ່ຈ້າພີ່ນ້ອງ. ຖ້າລາຍໄດ້ເຂົ້າທາງດຽວ ແຕ່ວ່າລາຍຈ່າຍມັນຫຼາຍແຮງ ເພາະສະນັ້ນຂ້ອຍກໍເລີຍຕ້ອງເລືອກທາງທີ່ວ່າ ເຮັດອີ່ຫຍັງກໍໄດ້ໃຫ້ເຮົາແບບວ່າ ມີລາຍໄດ້ເພີ່ມຂຶ້ນມາ ເຮົາຈະໄດ້ໃຊ້ໜີ້ເນາະ. ເພາະທີ່ຜ່ານມາຫາໄດ້ກິນໄດ້ຢາກຊື່ໆ ມັນບໍ່ໄດ້ໃຊ້ໜີ້ຫັ້ນແໝຈ້າພີ່ນ້ອງ. ໜີ້ສິນກໍຍັງຖ້ວມຫົວຢູ່ຄືເກົ່ານັ້ນລະຈ້າ. ກໍບໍ່ຢາກເວົ້າດອກຈ້າ ເພາະວ່າມັນເປັນເລື່ອງສ່ວນໂຕເນາະ. ແຕ່ກໍບໍ່ເຄີຍອາຍຈ້າ ທີ່ວ່າເປັນໜີ້ເປັນສິນເປັນຫຍັງ. ເວລາຊັອດມາສຸດທ້າຍແລ້ວ ເຮົາກໍຕ້ອງຊ່ອຍເຫຼືອເຈົ້າຂອງຄືເກົ່າຈ້າພີ່ນ້ອງ. ດີ້ນລົນຄືເກົ່າ ເພາະຄອບຄົວເຂົາເຈົ້າກໍບໍ່ມີໃຫ້ທີ່ຈະມາຊ່ອຍໃຫ້ເຮົາອີ່ຫຍັງເນາະ. ເພາະສະນັ້ນຂ້ອຍກໍຕ້ອງເລືອກນັ້ນລະຈ້າພີ່ນ້ອງ ເລືອກທຳທຸກຢ່າງໃຫ້ມັນດີທີ່ສຸດ ໃຫ້ມັນອອກມາດີທີ່ສຸດເນາະຈ້າພີ່ນ້ອງຂາ. ບໍ່ກົດດັນເຈົ້າຂອງ ເຖິງກົດດັນໄປກໍຄືເກົ່ານັ້ນແຫຼະ ຈັກຊິຂ້ອຍເຮັດຈັ່ງໃດ. ທີ່ຜ່ານມາກົດດັນຈົນລົ້ນ ຈົນວ່າເຮັດຫຍັງບໍ່ໄປ ເຮັດຫຍັງບໍ່ຖືກ ບໍ່ມີສະຕິໃນການທີ່ຈະເຮັດອີ່ຫຍັງເນາະຈ້າ. ແຕ່ມາລອບນີ້ກໍຄື ຕັ້ງສະຕິໃຫ້ໝັ້ນ ຕັ້ງສະຕິໃຫ້ດີຈ້າພີ່ນ້ອງ. ເພາະສະນັ້ນມັນກໍຊິລົ້ມອີກຄືເກົ່າ. ຂ້ອຍກໍເຮັດອີ່ຫຍັງໃຫ້ມັນດີທີ່ສຸດນັ້ນລະຈ້າ. ພະຍາຍາມປັບປຸງແກ້ໄຂ ອັນໃດທີ່ມັນບໍ່ດີກໍເຮັດໃຫ້ມັນດີລະຈ້າພີ່ນ້ອງ. ແລ້ວກໍໄດ້ຢູ່ກັບຄົນທີ່ເຮົາຮັກ ໄດ້ຢູ່ກັບຜົວ ໄດ້ຢູ່ກັບຄອບຄົວພ້ອມ. ທາງນີ້ກໍເປັນຄອບຄົວຄືກັນເນາະຈ້າ. ກໍຈັກຊິວ່າຈັ່ງໃດລະພີ່ນ້ອງ ໄດ້ຮ່ວມກັນອີ່ຫຍັງກັນມາ. ຂ້ອຍກະບໍ່ຮູ້ຈະອະທິບາຍຈັ່ງໃດ. ທາງໄທກະຄືເຫັນນັ້ນລະຈ້າພີ່ນ້ອງ ປວດຫົວ ມີແຕ່ເລື່ອງ ມີແຕ່ລາວ ມີແຕ່ອີ່ຫຍັງກະບໍ່ຮູ້ ສາລະພັດສາລະເພ. ບັນຫາເຂົ້າມາມື້ໜຶ່ງ ຈົນວ່າບາງມື້ແທບຈະກຣີດ ແທບຈະເປັນໂລກປະສາດຈ້າພີ່ນ້ອງ. ສຸດທ້າຍແລ້ວ ຂ້ອຍກະຊິເປັນບ້າຢູ່ຜູ້ດຽວຈ້າ ຜູ້ອື່ນເຂົາເຈົ້າກະບໍ່ໄດ້ອີ່ຫຍັງນຳເນາະ. ຂ້ອຍກະຕ້ອງເຮັດອີ່ຫຍັງໃຫ້ມັນດີທີ່ສຸດ ຕັດສິນໃຈທຸກຢ່າງນັ້ນລະຈ້າພີ່ນ້ອງ. ບາງຄົນກໍບອກ ແທນທີ່ຊິເອົາເງິນຄ່າຕົ໋ວເຄື່ອງບິນໄປໃຊ້ໜີ້ ເອົ້າ ມັນກໍຄົນລະສ່ວນເນາະພີ່ນ້ອງ. ກໍຊິໃຫ້ແຕ່ຂ້ອຍແບບເອົາເງິນຕົງນີ້ໄປໃຊ້ໜີ້ ແລ້ວຂ້ອຍຊິເອົາເງິນໃສມາ? ຂ້ອຍຄຸຍກັບເຈົ້າໜີ້ຂ້ອຍແລ້ວ ຂ້ອຍບອກແລ້ວ. ແລ້ວກໍອີກຢ່າງ ຂ້ອຍຂອບຄຸນພີ່ອີກຄົນໜຶ່ງເດີ້ ບໍ່ຂໍເອີ່ຍນາມເດີ້ຈ້າ ອອກຕົ໋ວເຄື່ອງບິນ ຊື້ຕົ໋ວເຄື່ອງບິນໃຫ້ເຮົາ ເພາະວ່າອີ່ຕົນຊາດເຮົາເນາະຈ້າພີ່ນ້ອງ. ເພິ່ນກໍຊ່ອຍເຫຼືອເຮົາອີ່ຫຍັງ ເຮົາກໍຈັກຊິວ່າຈັ່ງໃດເນາະ ກະຊິຕອບແທນບຸນຄຸນຢ່າງດີທີ່ສຸດພຸ້ນລະຈ້າພີ່ນ້ອງຂາ. ເພາະວ່າຄັນບໍ່ໄດ້ເພິ່ນກະຊິບໍ່ມີຕົ໋ວເຄື່ອງບິນມາເນາະຈ້າ. ຂອບຄຸນຫຼາຍໆຄັກ. ມາຮອດກະຄືເຫັນນັ້ນລະຈ້າພີ່ນ້ອງ. ມາເຫັນສະພາບທີ່ ໂອ້ຍ ພີ່ນ້ອງເອີຍ ຈັກຊິວ່າຈັ່ງໃດ ຄັນຂ້ອຍຊິຖິ້ມໄປ. ຕອນແລກຕັ້ງໃຈແລ້ວວ່າຊິໄປຫາທຳການທຳງານ ຊິບໍ່ມາຫາອ້າຍຕີບ ຊິໄປທາງອື່ນເນາະຈ້າພີ່ນ້ອງ ຊິໄປເຮັດງານທາງອື່ນ ບໍ່ມາຫາອ້າຍຕີບ ບໍ່ມາຫາຫຍັງພຸ້ນນະ. ບັດມາຮອດແລ້ວ ສຸດທ້າຍກະໃຈອ່ອນຄືເກົ່າຈ້າພີ່ນ້ອງ ເພາະວ່າມາເຫັນແມ່ຍ່າໄວລຸ້ນຂອງເຮົາ ຂ້ອຍກະຖິ້ມໄປບໍ່ໄດ້ຈ້າພີ່ນ້ອງ. ອີ່ຕົນຊາດເພິ່ນ ຄັນບໍ່ເບິ່ງບໍ່ແຍງເອົາ ກະຈັກຊິວ່າຈັ່ງໃດເນາະຈ້າ. ມາເຫັນສະພາບເພິ່ນແລ້ວ ຂ້ອຍກະເລີຍ ໂອເຄ ຄຸຍກັບອ້າຍຕີບວ່າ ໃຫ້ເທີເບິ່ງແມ່ເດີ້ຕອນກາງວັນ ຂ້ອຍວ່າຈັ່ງຊີ້. ແຕ່ວ່າສັນຊິໄປຫາເຮັດການເຮັດງານແຕ່ຕອນກາງຄືນ ແລ້ວກະຕອນເຊົ້າສັນຊິຕຽມກັບເຂົ້າກັບນ້ຳ ສັນຊິດູແລໃຫ້ ແຕ່ຕອນກາງເວັນກະເທີກະເບິ່ງເອົາເດີ້ ເພາະວ່າຫຍັງ ສັນຕ້ອງໄປເຮັດການເຮັດງານ ເທີກະຕ້ອງເຂົ້າໃຈ. ອ້າຍຕີບກະຕົກລົງ ໂອເຄ ເວຣີກູດຈ້າພີ່ນ້ອງຂາ ເພາະວ່ານາງກະເຂົ້າໃຈນັ້ນລະວ່າເຮົາເປັນໜີ້ເນາະ. ສ່ວນມາກທະເລາະກັນກະມີແຕ່ເລື່ອງໜີ້ເລື່ອງສິນຈ້າພີ່ນ້ອງ. ໜີ້ຂ້ອຍມັນຫຼາຍ ຂ້ອຍກະເຂົ້າໃຈຢູ່ດອກ ພາລະກະຫຼາຍ ໜີ້ກະຫຼາຍຈ້າພີ່ນ້ອງ. ຈັກຊິວ່າຈັ່ງໃດ ຜູ້ຍິງຄົນໜຶ່ງຂອງເຮົາ ບາງເທື່ອມັນກະເຮັດໃຫ້ເຂົາຫງຸດຫງິດ ຮູ້ສຶກລຳຄານຢູ່ຄືກັນລະ ເພາະເຂົາບໍ່ມີພາລະ ແຕ່ເຮົານະເປັນຄົນມີພາລະເນາະຈ້າພີ່ນ້ອງ. ຂ້ອຍກະເຂົ້າໃຈເຂົາ ບໍ່ໂກດບໍ່ຄຽດເຂົາດອກ ແຕ່ພາລະຂອງເຮົາມັນກະຖິ້ມບໍ່ໄດ້ຄືເກົ່ານັ້ນລະຈ້າພີ່ນ້ອງ. ແຕ່ກະຕ້ອງດູແລກັນໄປ ປະຄັບປະຄອງກັນໄປແບບນີ້. ໃນເມື່ອເຂົາດູແລເຮົາບໍ່ໄດ້ ເຮົາກະຕ້ອງດູແລເຈົ້າຂອງ ແລ້ວກະປະຄັບປະຄອງຊີວິດຄູ່ໄປນັ້ນລະຈ້າ. ຖ້ອຍທີຖ້ອຍອາໄສກັນນີ້ລະຈ້າ ແມ່ຍ່າໄວລຸ້ນຂອງເຮົາ. ຂ້ອຍເຮັດກັບເຂົ້າແລ້ວ ຂ້ອຍກໍໄປໃຫ້ລາວຊີມ. ລາວຢາກຊີມແຮງ ຂ້ອຍກໍຍົກໄປໃຫ້ລາວຊີມ. ລາວບອກວ່າ ກູຢາກກິນ ເອົາມາໃຫ້ກູກິນກ່ອນແດ່ ວ່າຊັ້ນ. ວ່າກໍໄດ້ເອົາໃຫ້ກິນຈ້າພີ່ນ້ອງ. ມັນແຊບຄືຈັ່ງເຈົ້າເຮັດບໍ່ແມ່? ຂ້ອຍວ່າ ແຊບບໍ່ແຊບກໍຕ້ອງກິນແລ້ວ ເຈົ້າເຮັດກິນບໍ່ໄດ້. ຂ້ອຍວ່າ ແຊບໆ ວ່າຊັ້ນ. ພຸ້ນນະ ຕິດປາກຕິດຫຍັງ ບໍ່ເຄັມ ບໍ່ເຄັມ ວ່າຊັ້ນ. ຂ້ອຍຖາມວ່າເຄັມບໍ່? ລາວວ່າ ບໍ່ ບໍ່ ວ່າຊັ້ນ. ແຊບໆ ວ່າຊັ້ນ. ເອີ ມື້ອື່ນນີ້ລະແມ່ຊິກິນກັບເຂົ້າ ມຶງເກັບໄວ້ເດີ ວ່າຊັ້ນວ່າ. ລາວບໍ່ໄດ້ກິນແບບນີ້ດົນແລ້ວຈ້າພີ່ນ້ອງ ເພາະວ່າລາວເຮັດບໍ່ໄດ້ຕັ້ງແຕ່ລາວປ່ວຍມາ ຫຼືຕັ້ງແຕ່ພໍ່ປູ່ແບບເສຍພຸ້ນລະຈ້າ. ລາວບໍ່ຄ່ອຍໄດ້ເຮັດກັບເຂົ້າກັບນ້ຳເລີຍ ເພາະວ່າຫຍັງ ບໍ່ມີຜູ້ກິນ. ຂ້ອຍກໍບໍ່ຢູ່ ລູກຊາຍລາວກໍບໍ່ກິນ ລາວກໍເລີຍບໍ່ຄ່ອຍໄດ້ເຮັດ. ອັນນີ້ຕັດມາພາບບັນຍາກາດຕອນເຊົ້າເລີຍເດີຈ້າພີ່ນ້ອງຂາ. ຕື່ນເຊົ້າຂຶ້ນມາ ຂ້ອຍກໍມາຟ້າວເຮັດການເຮັດງານ ເຮັດກັບເຂົ້າກັບນ້ຳໄວ້ໃຫ້ລາວ ເພາະວ່າສວຍໆ ອອກມາແບບ 8 ໂມງ 9 ໂມງ ຂ້ອຍກໍຕ້ອງອອກໄປເຮັດການເຮັດງານແລ້ວຈ້າພີ່ນ້ອງ ເພາະວ່າ ຕອນກາງເວັນເຮົາຕ້ອງໄປເຮັດງານ ແລ້ວກໍເລີກງານມາຈັ່ງຊິມາດູແລ. ຂ້ອຍກໍມາເຮັດອັນນັ້ນອັນນີ້ໄວ້ໃຫ້ແມ່ຍ່າໄວລຸ້ນ ຕຽມກັບເຂົ້າໃຫ້ເພິ່ນກິນຕອນເຊົ້າຈ້າ. ເພາະວ່າຫຍັງ ລາວຕ້ອງກິນຢາຈ້າພີ່ນ້ອງ. ແຕ່ວ່າກັບເຂົ້ານະ ດຽວມື້ລຸນກ່ອນ ຂ້ອຍຈະເຮັດໝໍ້ໃຫຍ່ ເພາະຂ້ອຍບອກໄວ້ແລ້ວວ່າເຮັດໝໍ້ໃຫຍ່ ມັນຈັ່ງໄດ້ກິນຫຼາຍມື້ເນາະ. ແມ່ຍ່າລາວກໍບໍ່ໄດ້ຊີຣຽສຈ້າ ເລື່ອງກັບເຂົ້າກັບນ້ຳ ວ່າແຕ່ມີເຄື່ອງຄຽງເຄື່ອງຫຍັງ. ຕື່ນຂຶ້ນມາກໍມາເຮັດແບບນີ້ເລີຍ. ອ້າຍຕີບລົງມາກ່ອນຂ້ອຍອີກຈ້າ ອ້າຍຕີບລົງມາຕັ້ງແຕ່ຕີ 4. ຂ້ອຍກໍນອນຕໍ່ຈ້າພີ່ນ້ອງ ດ້ວຍຄວາມທີ່ເຮົາເມື່ອຍ ເດີນທາງເມື່ອຍອີ່ຫຍັງເນາະ ກໍນອນບໍ່ຮູ້ເລື່ອງເລີຍຈ້າ. ສະດຸ້ງຕື່ນຂຶ້ນມາຕອນ 6 ໂມງ ແລ່ນລົງມາ ຢ້ານແມ່ຍ່າບໍ່ໄດ້ໃຫ້ກິນເຂົ້າຈ້າພີ່ນ້ອງ. ອັນນີ້ກໍຊິມາເຮັດນ້ຳຜົນລະໄມ້ໄວ້ໃຫ້ກິນ ເພາະວ່າລາວເປັນຂັບຖ່າຍຍາກເນາະຈ້າ ກໍມາເຮັດນ້ຳຜົນລະໄມ້ ນ້ຳຜົນລະຫຍັງໃຫ້ລາວ. ລາວກໍອາບນ້ຳແລ້ວຈ້າ ຕອນນີ້ກໍຄືແມ່ຍ່າອາບນ້ຳຢູ່ເນາະ. ລໍອາບນ້ຳເສັດນີ້ລະຈ້າ ຂ້ອຍກໍເຮັດກັບເຂົ້າ ລໍເຮັດອີ່ຫຍັງ ລໍຫຼາຍຢ່າງຈ້າ ກັບເຂົ້ານັ້ນ ເຮັດໃຫ້ເພິ່ນກິນ ເພິ່ນຫຍັງ ເພິ່ນບໍ່ຄ່ອຍໄດ້ອັນນີ້ເນາະ. ຂ້ອຍກໍອາບນ້ຳອາບຫຍັງ ໄປປ່ຽນເສື້ອຜ້າອີ່ຫຍັງໃຫ້ລາວ ໃຫ້ລາວໄປນັ່ງເປົ່າຜົມ ແຕ່ງໜ້າແຕ່ງຕາຂອງລາວເນາະຈ້າ. ແມ່ຍ່າໄວລຸ້ນນະ ຄືຕະລິໂຕນແຮງຈ້າພີ່ນ້ອງ ຈັກຊິວ່າຈັ່ງໃດ. ໂອ້ ຂ້ອຍເຫັນສະພາບລາວ ເຄີຍຢູ່ນຳກັນ ເຄີຍໄປມານຳກັນ ສຸຂະພາບແຂງແຮງ ຍ່າງດີດໂດ່ງໆ ພໍມາລອບນີ້ ໂອ້ຍ ເຖົ້າລົງຫຼາຍຈ້າພີ່ນ້ອງ. ຍິ່ງປ່ວຍຈັ່ງຊີ້ນະ ຍິ່ງເປັນຕາອີ່ໂຕນແຮງຈ້າ. ຈັກຊິວ່າຈັ່ງໃດເນາະຈ້າພີ່ນ້ອງ ການເຈັບການປ່ວຍເນາະ ມັນກະຫ້າມກັນບໍ່ໄດ້ຄືເກົ່ານັ້ນລະຈ້າ. ກະຂອບຄຸນພີ່ນ້ອງປ້ອງປາຍສູ່ຜູ້ສູ່ຄົນທີ່ໃຫ້ກຳລັງໃຈລິສາເລີ ເພາະວ່າການທີ່ລິສາກັບມານີ້ ກໍຄືບໍ່ໄດ້ກັບມາເພື່ອທີ່ຈະອັນນີ້ເດ້ພີ່ນ້ອງ ຄິດວ່າຈະມາທຳງານຢາກຄ່າ ເພາະວ່າລາຍຈ່າຍຂອງເຮົາມັນຫຼາຍ. ບາງຄົນບໍ່ເຂົ້າໃຈກໍບໍ່ເປັນຫຍັງ ບາງຄົນເຂົ້າໃຈກໍຂອບຄຸນມາກໆເດີຈ້າພີ່ນ້ອງຂາ. ເພາະວ່າທຸກຢ່າງທີ່ເຮົາເຮັດນີ້ກໍຄືເຮົາຄິດດີແລ້ວ ແລ້ວກະພະຍາຍາມທີ່ຈະເຮັດທຸກຢ່າງໃຫ້ມັນດີເນາະຈ້າພີ່ນ້ອງຂາ. ອັນໃດທີ່ຂ້ອຍເຮັດແລ້ວກໍຄືຖືຊະວ່າຂ້ອຍຄິດແລ້ວ ໃນການທຳການທຳງານ ໃນການເຮັດອີ່ຫຍັງເນາະຈ້າພີ່ນ້ອງ. ມັນກະ ຄັນບໍ່ເຮັດກະຢູ່ບໍ່ໄດ້ຈ້າພີ່ນ້ອງ. ບາງຄົນບອກຊິມາລ້ຽງເຮັດຫຍັງ ໜູບໍ່ໄດ້ມາລ້ຽງເພິ່ນເດີຈ້າ. ສ່ວນມາກນະ ໜູມີແຕ່ມາຢູ່ມາກິນນຳເພິ່ນເດີ ກັບແມ່ຍ່າໄວລຸ້ນ 80 ນະ. ບໍ່ມີໄດ້ວ່າມາລ້ຽງມາຫຍັງເພິ່ນເດີ ມີແຕ່ເພິ່ນຊື້ ມີແຕ່ເພິ່ນໃຫ້ເງິນໄປຊື້ກັບເຂົ້າກັບນ້ຳຈ້າ. ບໍ່ມີດອກ ມີແຕ່ຂ້ອຍລະມາຢູ່ມາກິນນຳເພິ່ນນັ້ນລະຈ້າ. ອັນນີ້ກໍຊິເປັນກັບເຂົ້າຂອງເຮົາຈ້າພີ່ນ້ອງຂາ. ອັນນີ້ກໍຊິທອດອັນເຕົ້າຫູ້ນັ້ນລະຈ້າ. ແມ່ຍ່າລາວຢາກກິນ ລາວບອກວ່າໄປຊື້ມາໃຫ້ແດ່ເດີວ່າຊັ້ນ. ມື້ວານນີ້ຂ້ອຍກໍຊື້ມາແພັກໜຶ່ງ ແພັກບັກໃຫຍ່ເລີຍຈ້າ. ຕຽມກັບເຂົ້າກັບນ້ຳແລ້ວໆ ຂ້ອຍກໍໄປພະຍຸງແມ່ຍ່າໄວລຸ້ນ 80 ຂອງອອກມາ. ອ້າຍຕີບກໍໄປຢືນເບິ່ງ ຢ້ານເມຍນະພະຍຸງແມ່ອອກມາບໍ່ໄດ້. ຂ້ອຍກໍເລີຍບອກວ່າ ບໍ່ເປັນຫຍັງ ຊັ້ນອັນນີ້ໄດ້ຢູ່ຫັ້ນນາ ເທີບໍ່ຕ້ອງເປັນຫ່ວງດອກ ເລີຍວ່າຈັ່ງຊີ້. ດຽວໜ້າທີ່ເທີນະ ຕອນກາງເວັນຕ້ອງດູແລແມ່. ຂ້ອຍວ່າ ອຶບ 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 ເຫັນບໍ່ຈ້າພີ່ນ້ອງ ລາວລຸກມາລຳບາກຈ້າພີ່ນ້ອງຂາ ຕ້ອງຄອຍປະຄັບປະຄອງ ຕ້ອງຄອຍປະຄົບປະຫງົມລາວແບບນີ້ເລີຍ. ລາວຍ່າງກະຊິບໍ່ໄຫວຈ້າພີ່ນ້ອງ ຕ້ອງໃຊ້ໄມ້ຂັນເທົ້າ ຕ້ອງຄອຍພະຍຸງຕະຫຼອດເລີຍຈ້າ. ອັນນີ້ຂ້ອຍລີໄວ້ເດີ ມັນກໍເລີຍຊົງໄວ້ຊື່ໆຈ້າພີ່ນ້ອງຂາ. ຫຼັງຈາກກິນເຂົ້າກິນນ້ຳແລ້ວ ອີ່ຫຍັງແລ້ວ ຂ້ອຍກະຫາຢາຫາຫຍັງໃຫ້ກິນເນາະຈ້າພີ່ນ້ອງຂາ. ແຕ່ວ່າກະຄືວ່ານັ້ນລະຈ້າພີ່ນ້ອງ ແມ່ຍ່າໄວລຸ້ນຂອງເຮົາ ກິນເຂົ້າກິນຫຍັງກະເຈັບປາກເຈັບຫຍັງເນາະຈ້າພີ່ນ້ອງ. ດູແລກັນໄປ ກິນເຂົ້າແລ້ວອີ່ຫຍັງແລ້ວ ຂ້ອຍກະຖາມ ເຈົ້າຊິກິນອີ່ຫຍັງບໍ່ ເຈົ້າຢາກກິນອີ່ຫຍັງອີກບໍ່ ເອົາໝາກສະຕໍເບີຣີບໍ່ແມ່ ອັນຢາຄາຄໍເອົາຈັກໜ່ອຍບໍ່. ລາວກະວ່າລາວບໍ່ກິນ ລາວກືນບໍ່ລົງວ່າຊັ້ນ. ໂອເຄ ຄັນບໍ່ກິນກະບໍ່ຫຍັງ ກະໄປ ເຂົ້າໄປນອນ ຂ້ອຍວ່າຈັ່ງຊີ້ ໄປນອນໄປຫຍັງເນາະ ກໍໄດ້ພະຍຸງກັນໄປແບບນີ້ຈ້າພີ່ນ້ອງຂາ. ລາວບອກວ່າລາວໜາວ ລາວເພິ່ງອາບນ້ຳເສັດ. ມື້ນີ້ກໍບໍ່ມີຫຍັງເອົາມາເວົ້າໃຫ້ຟັງແຄ່ນີ້ລະຈ້າພີ່ນ້ອງຂາ. ດຽວລິສາກໍຈະໄປເຮັດງານລະຊ່ວງກາງເວັນ. ຂອບຄຸນທຸກຄົນທີ່ຕິດຕາມ ຂອບຄຸນທຸກຄົນທີ່ໃຫ້ກຳລັງໃຈເດີຈ້າ. ບໍ່ຕ້ອງມາດຣາມາໃນຄລິບຂອງຂ້ອຍເດີ ເພາະວ່າຫຍັງ ທຸກຢ່າງທີ່ຂ້ອຍຄິດນະ ທີ່ຂ້ອຍເຮັດນະ ຂ້ອຍທາງເລືອກທີ່ດີທີ່ສຸດແລ້ວຈ້າ ໃນການແກ້ບັນຫາທີ່ຈະມາຫາເງິນໃຊ້ໜີ້ເນາະ. ຖ້າຢູ່ໄທບໍ່ມີແທ້ແນ່ນອນຈ້າພີ່ນ້ອງ.